जिससे मैं करती हूँ प्यार और जिससे करती हूँ मिन्नतें बार बार। ऐसे। ହେନେ କିଲ୍ଲା ହେନେ। ଭୁତନୀ ଫେର୍ ଉତରା ଥେନା ଗୋ। ମୋର୍ ଭାଇ ଭଉଣୀକେ ସବୁ ଦୁଃଖ କଷ୍ଟ କରବ ବୋଲି କହ କର। ମା, ରାକ୍ଷୀ ଭି ଆନ ହୋ କହୁଥିଲେ, ଏକା ସାଙ୍ଗେ ବାନ୍ଧି ଦେ କହୁଥିଲେ, ନିଏ। ଇନେ ତ ନି ମିଲେ, ଟି-ସାର୍ଟ ଖାଲି ଇନେ ଭୁଲା ଛାଣେ। ସେଟା ବି ଖୁଲି ପଛେ। ଏଖେନ୍ ଭିଡିଓ ଷ୍ଟାର୍ଟ କରେ। ଦେଖ, କରବ ଭିଡିଓ? କର ନ। ଏନ୍ତା ଦେଖିକି ଯିବୁ ହେଲା। ଜୁହାର ଭି ନି କରେ। ଭିଡିଓ। ଖା ବୋଇବା। ପାନି ନି ଦେଇ, ହଁ, ଇନେ ପିହ। ଆଉ ଇଟା ମୁଇଁ ବନ୍ଧାବୁନ୍ଧି କରି ସାରିଦେଲିନ। ଆଉ ଇଟା ମୋର୍ ଭାଇଗିରା ସବୁ ତ ଦେଖିପାରୁଥିବେ, ଇଟା ସବୁନୁ ବଡ଼େ, ସେଟା ମଝିଆ, ଆଉ ସେଟା ଛୋଟା ସବୁନୁ। ତ ମୁଇଁ ଏତ୍କି ଭିତରେ ମୁଇଁ ହିଁ ବଡ଼େ। ବାକି ଇଟା ମୋର୍ ଭାଇ ଲେଖେ ଦେଖ। नहीं भूलेंगे हम इन हसीन पल को, जिस दिन आप हमारी छोटी सी दुनिया में शामिल हुए। ଶୁଭରାତ୍ରି ଦର୍ଶକ ବନ୍ଧୁ, ସମସ୍ତ ଦର୍ଶକମାନଙ୍କ ପାଇଁ ଆଜିର ରାତି ଶୁଭଙ୍କର ହେଉ, ସୁସ୍ଥ ହେଉ, ଜଗତ ଜନନୀ ମା ଦୁର୍ଗାଙ୍କ ପାଖରେ ମୋର ପ୍ରାର୍ଥନା। ଆସନ୍ତୁ ଦର୍ଶକ ବନ୍ଧୁ, ପ୍ରଥମ ପର୍ଯ୍ୟାୟରେ ଆପଣମାନଙ୍କ ପାଖରେ ସେ ମା ଦୁର୍ଗାଙ୍କ ସୁନ୍ଦର